ܒܟܠ ܥܣܩܘܝܬ̈ܐ ܕܐܝܬܠܢ ܓܘ ܕܐܢܝ ܥܕܢܬ̈ܐ، ܒܟܠ ܥܝܩܘܝܬ̈ܐ ܕܥܒܪܐ ܝܠܗ ܥܕܬܐ ܒܝܗ ܓܘ ܕܐܗܐ ܙܒܢܐ، ܒܚܙܝܐ ܝܘܚ ܫܓܘܫܝܐ، ܒܚܙܝܐ ܝܘܚ ܘܒܫܡܥܐ ܝܘܚ ܡܢ ܕܐܟܐ ܘܬܡܐ، ܫܓܘܫܝܐ ܓܘܪܐ ܓܘ ܕܐܗܐ ܥܠܡܐ ܘܕܝܠܢܐܝܬ ܓܘ ܥܕܬܐ ܕܡܫܝܚܐ، ܐܝܢܐ ܥܕܬܐ ܗܠܐ ܙܝܘܚܐ ܝܠܗ، ܗܠܐ ܒܚܕܝܐ ܝܠܗ ܒܡܫܚܕܬܐ ܕܐܠܗܐ ܩܐ ܓܢܣܐ ܕܒܢܝ̈ܢܫܐ ܘܩܐ ܥܕܬܐ ܩܕܝܫܬܐ. ܐܗܐ ܚܕܒܫܒܐ ܒܗܘܝܐ ܝܠܗ ܚܕܒܫܒܐ ܕܐܪܒܥܐ ܕܣܘܒܪܐ، ܡܫܚܕܬܐ. ܗܝ ܥܕܢܐ ܕܐܠܗܐ ܡܫܚܕ، ܝܗܒܠ ܚܕܘܬܐ ܕܝܗ ܡܘܕܝ ܥܒܕ ܡܢܕܝ ܩܕܡܝܐ؟ ܐܝܟ ܒܪܢܫܐ ܐܠܗܐ ܒܪܝܐ ܝܠܗ ܩܕ ܡܚܕܝ ܠܢ. ܒܪܝܐ ܝܠܗ ܩܐ ܕܝܢ ܩܕ ܠܐ ܗܘܚ ܙܕܝܥܐ. ܥܒܝܕܐ ܝܠܗ ܩܐ ܕܝܢ ܩܕ ܗܘܚ ܒܨܠܡܐ ܘܕܡܝܬܐ ܕܝܗ ܚܕܝܐ ܘܦܨܝܚܐ ܒܟܠ ܥܕܢܐ. ܐܗܐ ܝܠܗ ܢܝܫܐ ܕܐܠܗܐ. ܠܐ ܝܗܘܐ ܢܝܫܐ ܕܐܠܗܐ ܩܕ ܡܡܝܬ ܠܢ، ܠܐ ܝܗܘܐ ܢܝܫܐ ܕܐܠܗܐ ܩܕ ܡܬܒ ܗܘܐ ܕܝܘܢ ܩܐ ܕܝܢ، ܐܠܐ ܢܝܫܐ ܕܡܪܝܐ ܐܠܗܐ ܝܗܘܐ ܩܕ ܡܚܕܝ ܠܢ ܘܡܦܨܚ ܠܢ ܘܝܗܒܠ ܠܢ ܚܕ ܫܘܦܐ ܓܘ ܒܪܝܬܐ ܕܝܗ ܪܒܐ ܓܘܪܬܐ. ܐܝܢܐ ܥܕܢܐ ܕܚܛܐ ܠܢ، ܐܚܪܢܐ ܙܕܘܥܬܐ ܥܒܪܗ ܓܘ ܠܒܢ. ܘܥܕܢܐ ܐܢܫܐ ܬܦܩ ܒܡܠܐܟܐ ܒܒܪܝܬܐ ܕܐܠܗܐ ܟܠܗ ܕܝܠܗ ܓܘ ܫܡܝܐ ܕܠܐ ܝܘܚ ܒܚܙܝܘܗ، ܚܪܝܫܐ ܐܢܫܐ ܟܐ ܙܕܥ، ܐܝܬ ܓܘ ܠܒܐ ܕܝܗ ܚܕܐ ܙܕܘܥܬܐ، ܙܕܘܥܬܐ ܕܬܢܒܐ، ܙܕܘܥܬܐ ܕܚܛܝܬܐ، ܙܕܘܥܬܐ ܕܙܕܥܬܐ ܡܢ ܕܝܘܢ ܕܐܠܗܐ. ܐܝܢܐ ܓܘ ܕܐܢܝ ܥܕܢܬ̈ܐ ܕܐܠܗܐ ܡܫܚܘܕܐ ܝܠܗ ܩܐ ܕܝܢ ܒܐܘܪܚܐ ܕܡܠܐܟ̈ܐ ܕܝܗ، ܒܝܕܥܝܐ ܝܠܗ ܙܒܘܢܘܬܐ ܕܝܢ ܐܚܢܢ ܒܪܢܫܐ. ܒܝܕܥܝܐ ܝܢܐ ܐܢܝ ܐܢܫ̈ܐ ܐܢ ܩܘܕܡܐ ܬܦܩܝ ܘܐܬܝ ܓܘ ܕܝܘܢ ܕܐܠܗܐ ܚܕܐ ܙܕܘܥܬܐ ܓܘܪܬܐ ܒܕ ܕܒܩܝ. ܐܕܝܘܡ ܝܘܚ ܒܙܕܥܝܐ. ܐܕܝܘܡ ܝܘܚ ܬܚܡܘܢܐ ܡܢ ܕܝܘܢ ܕܐܠܗܐ. ܕܐܟܝ ܡܠܐܟܐ ܨܠܐ ܘܡܫܚܕ ܘܒܪܢܫܐ ܬܦܩ ܒܡܠܐܟܐ، ܡܘ ܒܬ ܗܘܝܐ ܪܓܫܬܐ، ܪܓܫܬܐ ܕܐܢܫܐ ܥܕܢܐ ܬܦܩ ܒܡܠܐܟܐ؟ ܒܐܡܪ ܐܕܝܐ ܐܬܐ ܠܗ ܕܝܘܢ، ܐܕܝܐ ܦܪܩ ܠܗ. ܐܝܢܐ ܡܪܢ ܘܐܠܗܢ ܘܡܚܝܢܢ ܘܒܪܝܢܐ ܕܟܠ، ܥܕܢܐ ܕܫܕܘܪܐ ܝܠܗ ܡܠܐܟ̈ܐ ܕܝܗ، ܒܝܕܥܝܐ ܝܠܗ ܐܗܐ ܙܒܘܢܘܬܐ ܕܐܢܫܐ. ܢܝܫܐ ܕܐܠܗܐ ܐܝܟ ܕܐܡܝܪܝ ܡܢ ܫܘܪܝܐ ܠܐ ܝܠܗ ܩܕ ܡܙܕܥ ܠܢ، ܠܐ ܝܠܗ ܩܕ ܡܡܝܬ ܠܢ، ܐܠܐ ܩܕ ܡܚܝ ܠܢ ܘܡܚܕܝ ܠܢ. ܓܘ ܡܫܚܕܝܬ̈ܐ ܕܐܠܗܐ ܩܡ ܡܫܚܕ ܠܗܘܢ ܩܐ ܕܐܢܝ ܐܢܫ̈ܐ ܕܚܝܪܝ ܠܢ ܐܢܝ ܥܕܢܬ̈ܐ، ܚܕ ܡܢܕܝ ܐܠܗܐ ܐܡܪܐ ܝܠܗ ܒܦܘܡܐ ܕܡܠܐܟܐ ܩܐ ܕܝܗܝ. ܘܡܢܕܝ ܩܕܡܝܐ ܥܕܢܐ ܒܚܙܝܐ ܝܠܗ ܒܪܢܫܐ ܩܐ ܡܠܐܟܐ ܐܝܟ ܙܟܪܝܐ، ܡܪܬܝ ܡܪܝܡ، ܐܘܦ ܙܐ ܝܘܣܦ ܓܘ ܚܠܡܐ، ܡܦܠܘܚܐ ܝܠܗ ܐܗܐ ܚܒܪܐ ܒܣܝܡܐ ܡܠܐܟܐ، ܐܡܪܐ ܝܠܗ ܠܐ ܙܕܥܬ. ܝܗܒܐ ܝܠܗ ܐܗܐ ܪܗܬܘܬܐ، ܐܗܐ ܫܝܢܐ، ܐܗܐ ܐܡܢܐ، ܩܐ ܕܐܢܝ ܐܢܫ̈ܐ ܕܦܝܫܐ ܝܢܐ ܡܘܫܚܕܐ، ܐܡܪܐ ܝܠܗ ܠܐ ܙܕܥܬ. ܗܝ ܥܕܢܐ ܕܐܠܗܐ ܒܥܐ ܡܚܕܐ، ܘܡܢܕܝ ܩܕܡܝܐ ܡܘ ܓܪܓ ܥܒܕ؟ ܓܪܓ ܫܩܠ ܠܗ ܐܗܐ ܙܕܘܥܬܐ ܡܢ ܠܒܐ ܕܐܢܝ ܕܡܚܕܝ ܠܗܘܢ. ܕܪܐ ܚܕ ܫܠܡܐ، ܚܕ ܐܘܝܘܬܐ، ܚܕ سلام، ܚܕ ܐܡܢܐ ܓܘ ܠܒܐ ܕܐܢܝ ܐܢܫ̈ܐ ܕܡܫܚܕ ܠܗܘܢ. ܘܒܬܪ ܕܐܝܓܗ ܝܗܒܠ ܠܗܘܢ ܫܚܬܐ. ܩܕܡܝܐ ܐܡܪ ܠܐ ܙܕܥܬ، ܘܒܬܪ ܕܐܝܓܗ ܡܫܪܐ ܫܠܡܐ، ܘܒܬܪ ܕܐܝܓܗ ܡܫܚܕ. ܙܟܪܝܐ ܠܐ ܙܕܥܬ. ܘܐܗܐ ܚܒܪܐ ܕܠܐ ܙܕܥܬ ܡܥܢܝܐ ܗܘܝ ܬܢܝܐ، ܗܘܝ ܓܘ ܐܡܢܐ، ܓܘ ܫܝܢܐ. ܠܐ ܙܕܥܬ. ܬܦܩ ܠܘܟ ܒܡܠܐܟܐ، ܠܐ ܙܕܥܬ. ܦܝܫܠܗ ܫܡܝܥܬܐ ܨܠܘܬܘܟ. ܩܐ ܡܪܬܝ ܡܪܝܡ ܐܘܦ ܙܐ ܥܕܢܐ ܕܐܡܪܐ ܝܠܗ ܫܠܡܐ ܠܟܝ، ܐܡܪܐ ܝܠܗ ܪܗܒܐ ܝܠܗ ܡܪܬܝ ܡܪܝܡ، ܝܥܢܝ ܒܙܕܥܐ ܝܠܗ. رهبة ܕܒܩܐ ܝܠܗ ܩܐ ܡܪܬܝ ܡܪܝܡ، ܡܘܕܝ ܝܠܗ ܐܗܐ ܫܠܡܐ؟ ܐܡܪܐ ܝܠܗ ܠܐ ܙܕܥܬ ܡܪܝܡ، ܡܘܫܟܚ ܠܟܝ ܛܝܒܘܬܐ، نعمة، ܫܦܩܬ ܕܠܟܣ ܐܠܗܐ. ܠܐ ܙܕܥܬ. ܐܘܦ ܩܐ ܝܘܣܦ ܐܡܪܐ ܝܠܗ ܠܐ ܙܕܥܬ ܝܘܣܦ ܠܫܩܠܐ ܒܟܬܘܟ. ܒܚܙܝܐ ܝܘܚ ܠܐܟܐ ܘܦܪܡܘܝܐ ܝܘܚ ܠܗ ܐܗܐ ܘܒܝܕܥܝܐ ܝܘܚ ܕܐܟܝ ܝܠܗ ܐܠܗܐ ܡܪܚܡܢܐ ܥܕܢܐ ܕܒܥܐ ܡܫܚܕ ܩܐ ܕܝܢ. ܡܘܫܚܕ ܠܗ ܩܐ ܙܟܪܝܐ، ܐܡܝܪܗ ܠܐ ܙܕܥܬ. ܨܠܘܬܘܟ ܦܝܫܠܗ ܫܡܝܥܬܐ. ܒܚܙܝܐ ܝܘܚ ܘܦܪܡܘܝܐ ܝܘܚ ܠܐܟܐ ܩܕ ܚܝܠܐ ܕܨܠܘܬܐ ܟܐ ܝܗܒܐ ܫܚܕܐ. ܚܝܠܐ ܕܨܠܘܬܐ ܒܝܗ ܐܠܗܐ ܡܝܗܒܠ ܡܚܕܝܬܐ. ܩܕܡܝܐ ܐܡܝܪܗ ܠܐ ܙܕܥܬ، ܨܠܘܬܘܟ ܦܝܫܠܗ ܫܡܝܥܬܐ ܘܒܬ ܗܘܬ ܠܘܟ ܒܪܘܢܐ. ܐܘܦ ܩܐ ܡܪܬܝ ܡܪܝܡ. ܗܪ ܗܕܟ ܐܡܝܪܗ، ܐܡܝܪܗ ܠܐ ܙܕܥܬ. ܡܠܝܬܐ ܛܝܒܘܬܐ، ܡܘܫܟܚ ܠܟܝ ܛܝܒܘܬܐ ܩܡ ܐܠܗܐ. ܐܓܪܬܐ ܕܡܠܐܟܐ ܩܐ ܡܪܬܝ ܡܪܝܡ ܝܠܗ ܩܕ ܝܐ ܡܪܝܡ ܠܐ ܙܕܥܬ. ܐܠܗܐ ܩܡ ܓܒܐ ܠܟܝ، ܐܝܢܐ ܐܢܬ ܝܘܬܝ ܚܕ ܛܘܦܣܐ ܩܐ ܟܠܗ ܓܢܣܐ ܕܒܢܝ̈ܢܫܐ ܩܕ ܐܠܗܐ ܒܛܝܒܘܬܐ ܒܬ ܦܠܚ ܡܢܘܟܘܢ، ܒنعمة ܕܝܗ ܒܬ ܦܠܚ ܡܢܘܟܘܢ. ܚܙܝܡܘܢ ܠܐ ܐܡܝܪܗ ܩܐ ܕܝܗ ܨܠܘܬܟܝ ܦܝܫܠܗ ܫܡܝܥܬܐ، ܠܐ ܐܡܝܪܗ ܙܕܥܬ ܫܩܠܐ ܦܠܢ، ܐܡܝܪܗ، ܐܚܟܝ ܒܐܡܪܐ ܝܠܗ ܩܐ ܕܝܗ، ܡܘܫܟܚ ܠܟܝ نعمة، ܛܝܒܘܬܐ ܟܣ ܐܠܗܐ، ܘܐܗܐ ܐܓܪܬܐ ܝܠܗ ܩܐ ܟܠܢ ܒܢܝ̈ܢܫܐ، ܣܒܒ ܐܘܦ ܩܐ ܡܪܬܝ ܡܪܝܡ، ܐܘܦ ܡܪܬܝ ܡܪܝܡ ܣܢܝܩܬܐ ܝܗܘܐ ܠܦܪܘܩܐ ܡܫܡܝܐ ܝܫܘܥ ܡܫܝܚܐ، ܐܠܗܢ ܘܡܚܝܢܢ. ܐܘܦ ܐܝ ܣܢܝܩܬܐ ܝܗܘܐ، ܟܠܗ ܓܢܣܐ ܕܒܪܢܫܐ ܣܢܝܩܐ ܝܠܗ ܘܣܢܝܩܐ ܝܗܘܐ ܡܢ ܢܦܠܬܐ ܕܐܕܡ ܘܚܘܐ ܘܗܠ ܦܪܩܬܐ ܕܥܠܡܐ، ܣܢܝܩܐ ܝܢܐ ܠܦܪܘܩܐ ܗܘ ܕܝܠܗ ܝܫܘܥ ܡܫܝܚܐ. ܘܡܢܗ ܡܪܬܝ ܡܪܝܡ، ܡܢܗ ܐܢܝ ܕܦܝܫܠܗܘܢ ܡܘܫܚܕ̈ܐ. ܐܓܪܬܐ ܕܡܪܢ ܝܠܗ ܩܐ ܕܝܢ ܩܕ ܝܐ ܓܢܣܐ ܕܒܢܝ̈ܢܫܐ ܒܛܝܒܘܬܐ ܝܬܘܢ ܦܝܫܐ ܦܪܝܩܐ. ܠܐ ܝܬܘܢ ܒܦܘܠܚܢܘܟܘܢ ܘܠܐ ܝܬܘܢ ܒܚܝܠܐ ܕܝܘܟܘܢ، ܐܠܐ ܒنعمة ܦܝܫܐ ܝܬܘܢ ܦܪܝܩܐ. ܒܛܝܒܘܬܐ ܕܐܢܐ ܫܕܘܪܐ ܝܘܢ ܒܪܘܢܝ ܝܫܘܥ ܡܫܝܚܐ ܩܕ ܦܪܩ ܠܘܟܘܢ. ܐܠܗܐ ܒܫܚܘܕܐ ܝܠܗ ܩܐ ܕܝܢ ܘܒܐܡܪܐ ܝܠܗ ܩܐ ܕܝܢ، ܒنعمة ܕܝܝ ܒܬ ܦܪܩܝܬܘܢ. ܐܢܐ ܩܡ ܡܚܒܢܘܟܘܢ ܒܬ ܦܪܩܢܘܟܘܢ. ܐܘܦ ܙܐ ܩܐ ܝܘܣܦ، ܒܐܡܪܐ ܠܐ ܙܕܥܬ ܠܫܩܠܐ ܒܟܬܘܟ. ܚܕܟܡܐ ܥܕܢܬ̈ܐ ܐܚܢܢ ܒܪܢܫܐ، ܐܝܬܠܢ ܬܚܡܢܝܬ̈ܐ ܕܝܢ ܠܐ ܡܕܒܩܝ، ܠܐ ܚܕܟܡܐ ܥܕܢܬ̈ܐ، ܐܝܢܐ ܪܒܐ ܓܗ̈ܐ ܠܐ ܡܕܒܩܝ ܡܢ ܢܩܫܐ، ܡܢ ܦܠܢܐ ܕܐܠܗܐ، ܡܢ ܬܚܡܢܬܐ ܕܐܠܗܐ، ܠܐ ܠܚܡܝ ܗܝܟ ܥܕܢܐ. ܒܠܟܐ ܐܗܐ ܝܘܣܦ ܝܗܘܐ ܛܠܝܒܐ ܩܐ ܡܪܬܝ ܡܪܝܡ، ܘܒܠܟܐ ܡܟܡܠܝ ܗܘܘ، ܘܐܚܢܢ ܐܝܟ ܥܕܬܐ ܕܝܢ ܟܐ ܝܕܥܚ ܐܗܐ ܝܘܣܦ ܝܗܘܐ ܓܘܪܐ ܒܫܢ̈ܐ، ܐܝܢܐ ܐܝܟ ܕܝܗܘܐ، ܐܝܢܐ ܥܕܢܐ ܕܐܡܪܐ ܝܠܗ ܡܠܐܟܐ ܩܐ ܕܝܗ ܠܐ ܙܕܥܬ ܝܘܣܦ ܠܫܩܠܐ ܒܟܬܘܟ، ܒܥܐ ܡܕܥ ܩܐ ܕܝܢ، ܒܥܐ ܡܠܦ ܠܢ ܚܙܝ، ܐܗܐ ܒܬܘܠܬܐ ܩܕܝܫܬܐ، ܐܗܐ ܡܪܬܝ ܡܪܝܡ، ܕܝܠܗ ܕܒܝܚܬܐ ܓܢܗ، ܘܗܘ ܒܝܗ ܐܠܗܐ ܡܟܡܘܠܐ ܝܠܗ ܦܘܠܚܢܐ ܕܝܗ، ܒܝܗ ܐܠܗܐ ܡܟܡܘܠܐ ܝܠܗ ܦܠܢ ܕܝܗ ܩܕ ܦܪܩ ܥܠܡܐ. ܚܕܟܡܐ ܥܕܢܬ̈ܐ ܐܚܢܢ ܚܫܒܚ ܗܘ ܡܢܕܝ ܕܝܢ ܝܠܗ، ܠܐ ܡܛܐ ܐܝܕܢ ܐܠܗ، ܐܝܢܐ ܐܠܗܐ ܐܝܬܠܗ ܬܚܡܢܝܬ̈ܐ ܐܚܪ̈ܢܐ، ܒܘܫ ܪܘܝܚܐ ܝܢܐ ܡܢ ܬܚܡܢܝܬ̈ܐ ܕܝܢ، ܠܐ ܝܠܗ ܐܚܟܝ ܦܪܨܘܦܝܬܐ ܩܐ ܓܢܝ ܐܠܐ ܩܐ ܟܠܝܗܝ. ܝܘܣܦ ܒܠܟܐ ܬܚܡܘܢܐ ܝܗܘܐ، ܝܢ ܒܠܟܐ ܥܕܢܐ ܕܒܥܐ ܗܘܐ ܫܒܩ ܗܘܐ ܠܗ ܒܛܫ ܗܘܐ، ܬܚܡܘܢܐ ܝܗܘܐ ܩܐ ܓܢܗ ܩܕ ܐܝܐ ܐܣܝܪܬܐ ܝܠܗ، ܒܐܝܢܐ ܠܐ ܝܕܥ ܠܗ ܩܕ ܬܚܡܢܬܐ ܕܐܠܗܐ ܝܠܗ ܒܘܫ ܓܘܪܬܐ. ܩܕ ܡܢܗ ܒܬ ܐܬܐ ܦܪܘܩܐ ܝܫܘܥ ܡܫܝܚܐ. ܐܝܟܐ ܩܢܐ ܠܗ ܝܘܣܦ؟ ܠܐ ܥܕܢܐ ܦܝܫܠܗ ܫܩܝܠܬܐ ܒܟܬܗ ܐܝܟ ܟܬܒܐ ܩܕܝܫܐ ܡܕܟܘܪܐ ܝܠܗ. ܐܝܢܐ ܩܢܐ ܠܗ ܝܘܣܦ ܐܝܟܐ؟ ܘܠܐ ܒܣ ܝܘܣܦ، ܐܝܢܐ ܓܢܣܐ ܕܐܢܫܐ ܟܠܗ ܩܢܐ ܠܗ ܥܕܢܐ ܕܗܘܐ ܠܗ، ܬܘܡܡ ܠܗ ܐܝܟ ܕܐܡܝܪܗ ܡܠܐܟܐ ܩܐ ܕܝܗ ܒܬ ܗܘܐ ܦܪܘܩܐ ܗܘ ܕܝܠܗ ܡܢ ܪܘܚܐ ܕܩܘܕܫܐ، ܗܘ ܒܬ ܡܚܐ ܠܥܠܡܐ، ܗܘ ܒܬ ܝܗܒܠ ܚܝ̈ܐ ܩܐ ܓܢܣܐ ܕܒܢܝ̈ܢܫܐ. ܗܘ ܒܝܗ ܒܬ ܟܡܠܐ ܢܒܝܘܬܐ ܕܐܡܪܐ ܝܠܗ ܗܐ ܒܬܘܠܬܐ ܒܬ ܒܛܢܐ ܒܪܘܢܐ ܘܒܬ ܦܐܫ ܩܪܝܐ ܫܡܗ ܥܡܢܘܐܝܠ. ܚܙܝܡܘܢ ܬܚܡܢܬܐ ܕܝܘܣܦ، ܒܥܐ ܗܘܐ ܫܪܐ ܗܘܐ ܠܗ، ܡܪܦܐ ܗܘܐ ܠܗ، ܐܝܢܐ ܬܚܡܢܬܐ ܕܐܠܗܐ ܟܡܐ ܝܠܗ ܒܘܫ ܓܘܪܬܐ. ܝܘܣܦ ܩܢܐ ܠܗ ܘܥܠܡܐ ܟܠܗ ܩܢܐ ܠܗ. ܐܝܢܐ ܚܕ ܡܢܕܝ ܒܝܕܥܝܐ ܝܘܚ ܓܘ ܕܐܢܝ ܫܚܕ̈ܐ ܟܠܝܗܝ، ܕܐܡܪܐ ܝܠܗ ܠܐ ܙܕܥܬ. ܐܓܪܬܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܩܐ ܕܝܢ ܡܘܚܒ̈ܝ ܕܐܡܪܐ ܝܠܗ ܩܐ ܕܝܢ ܠܐ ܙܕܥܬ. ܠܐ ܙܕܥܬ ܥܕܢܐ ܕܗܘܬ ܒܨܠܘܬܐ ܐܝܟ ܙܟܪܝܐ. ܠܐ ܙܕܥܬ ܥܕܢܐ ܕܗܡܢܬ ܩܕ ܒܛܝܒܘܬܐ ܕܐܠܗܐ ܦܝܫܠܘܟ ܦܪܝܩܐ. ܒܛܝܒܘܬܐ، بنعمة، ܐܝܟ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܩܐ ܕܝܢ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܟܠܝܗܝ ܚܛܐ ܠܗܘܢ، ܟܠܗ ܣܢܝܩܐ ܝܗܘܘ ܠܛܝܒܘܬܐ ܕܐܠܗܐ. ܐܠܗܐ ܡܘܫܪܐ ܠܗ ܛܝܒܘܬܐ. ܡܠܐܟܐ ܡܕܘܥܐ ܝܠܗ ܩܐ ܕܝܢ، ܫܚܕܐ ܕܐܠܗܐ ܒܐܡܪܐ ܠܐ ܙܕܥܬ. ܕܐܟܝ ܕܐܡܝܪܗ ܩܐ ܝܘܣܦ، ܓܫܩ ܒܕܗܘ ܝܠܐ ܕܗܘܐ ܠܗ ܡܢ ܪܘܚܐ ܕܩܘܕܫܐ، ܐܗܐ ܝܠܗ ܥܡܢܘܐܝܠ، ܦܪܩܢܐ ܩܐ ܟܠܗ، ܩܐ ܟܠܢ. ܡܘܚܒ̈ܝ، ܠܒܐ ܕܫܚܕܐ، جوهر ܕܫܚܕܐ، ܘܕܡܟܪܙܬܐ، ܘܕܣܒܪܬܐ ܕܐܘܢܓܠܝܘܢ ܝܠܗ ܝܫܘܥ ܡܫܝܚܐ. ܠܒܐ ܕܫܚܕܐ ܟܠܗ ܝܠܗ ܝܫܘܥ ܡܫܝܚܐ ܕܒܬ ܗܘܐ ܦܪܘܩܐ ܩܐ ܟܠܢ. ܨܠܚ ܩܐ ܕܝܗ، ܩܡ ܡܚܒ ܠܢ، ܛܝܒܘܬܐ ܝܗܒ ܠܗ ܩܕ ܦܪܩ ܠܢ، ܘܝܫܘܥ ܝܠܗ ܩܐ ܟܠܝܗܝ، ܠܐ ܝܠܗ ܩܐ ܚܕ ܦܪܨܘܦܐ. ܝܫܘܥ ܡܫܝܚܐ ܝܠܗ ܠܒܐ ܕܬܫܥܝܬܐ ܟܠܗ. ܩܡ ܩܠܒ ܠܗ ܟܠܗ ܐܗܐ ܒܪܘܢܐ ܕܥܠܝܐ، ܩܡ ܡܚܕܪ ܠܗ ܟܠܗ ܬܚܡܢܝܬ̈ܐ ܘܟܠܗ ܬܫܥܝܬܐ ܕܥܠܡܐ. ܩܡ ܡܚܕܪ ܠܗ ܣܒܒ ܚܕ ܝܫܘܥ ܡܫܝܚܐ ܐܝܬܢ، ܒܪܘܢܐ ܕܐܠܗܐ ܚܝܐ، ܒܕܡܗ ܦܝܫܐ ܝܘܚ ܦܪܝܩܐ. ܗܘ ܕܝܠܗ ܟܠܝܐ ܒܕܐܗܐ ܝܫܘܥ ܦܪܘܩܐ ܠܐ ܙܕܥ ܗܝܟ ܥܕܢܐ. ܐܚܢܢ ܪܒܐ ܐܝܬܠܢ ܐܗܐ ܙܕܘܥܬܐ، ܐܝܟ ܕܐܡܝܪܝ ܫܘܪܝܐ، ܪܒܐ ܟܐ ܙܕܥܚ. ܩܡܘ ܐܢܫ̈ܐ ܙܕܥܝ؟ ܣܒܒ ܝܠܗ ܥܒܝܕܐ ܚܕ ܓܠܛܐ. ܐܢܫ̈ܐ ܙܕܥܝ، ܓܢܒܐ ܩܡܘ ܙܕܥ؟ ܣܒܒ ܠܐ ܕܒܩܝ ܠܗ، ܣܒܒ ܥܒܕ ܠܗ ܓܠܛܐ، ܓܢܒ ܠܗ. ܩܛܘܠܐ ܩܡܘ ܙܕܥ؟ ܣܒܒ ܙܕܥ ܩܕ ܠܐ ܚܙܝ ܠܗ ܘܕܒܩܝ ܠܗ ܒܝܬ ܐܣܝܪ̈ܐ ܘܐܘܦ ܗܘ ܩܛܠܝ ܠܗ. ܘܐܚܢܢ ܒܢܝ̈ܢܫܐ ܕܠܐ ܝܘܚ ܠܐ ܩܛܘܠܐ، ܘܠܐ ܝܘܚ ܠܐ ܓܢܒܐ، ܘܠܐ ܝܘܚ ܠܐ ܗܝܟ ܡܢܕܝ ܥܒܕܐ ܕܪܩܘܒܠ ܐܚܪ̈ܢܐ، ܐܝܢܐ ܩܡܘܕܝ ܐܝܬ ܙܕܘܥܬܐ ܓܘ ܠܒܢ؟ ܣܒܒ ܒܙܕܥܐ ܝܘܚ ܓܢܣܐ ܕܝܢ ܝܠܗ ܓܘ ܚܛܝܬܐ. ܒܙܕܥܐ ܝܘܚ ܠܕܗܘ ܕܝܘܢ ܬܦܩܚ ܒܡܪܝܐ ܐܠܗܐ، ܡܘ ܒܬ ܐܡܪܚ ܠܗ، ܡܘ ܒܬ ܐܡܪܚ ܩܐ ܕܝܗ. ܐܝܢܐ ܐܕܝܘܡ ܝܘܡܐ ܡܠܘܦܢ ܝܠܗ ܟܬܒܐ ܩܕܝܫܐ، ܐܢܬ ܝܘܬ ܓܘ ܙܕܘܥܬܐ. ܐܢ ܗܘܬ ܥܡ ܝܫܘܥ ܡܫܝܚܐ، ܛܪܕ ܠܗ ܙܕܘܥܬܐ ܕܝܘܟ. ܥܕܢܐ ܬܦܩܬ ܒܝܗ ܠܐ ܪܓܫܬ ܒܙܕܘܥܬܐ. ܗܘ ܡܢܕܝ ܩܕܡܝܐ ܕܐܡܪ ܠܗ ܩܐ ܕܝܘܟ ܒܐܡܪ ܠܐ ܙܕܥܬ. ܠܐ ܙܕܥܚ. ܐܘܢ ܕܙܕܥ، ܝܠܗ ܪܚܩܐ ܡܢ ܡܫܝܚܐ. ܘܐܘܢ ܕܝܠܗ ܚܨ ܚܠܘܨܐ، ܐܘܢ ܕܝܠܗ ܚܕܝܐ ܘܦܨܝܚܐ ܕܝܠܗ ܚܝܐ ܥܡ ܝܫܘܥ، ܠܝܬ ܠܗ ܙܕܘܥܬܐ. ܘܕܚܝܐ ܥܡ ܝܫܘܥ، ܝܫܘܥ ܠܐ ܫܒܩ ܠܗ ܩܕ ܙܕܥ. ܟܬܒܐ ܩܕܝܫܐ ܡܠܘܦܐ ܝܠܗ ܩܐ ܕܝܢ ܩܕ ܠܐ ܡܙܕܥ ܠܢ. ܗܝ ܥܕܢܐ ܕܦܠܛ ܠܗ ܩܐ ܬܠܡܝ̈ܕܐ، ܬܠܡܝ̈ܕܐ ܙܕܥ ܠܗܘܢ، ܣܒܒ ܬܠܡܝ̈ܕܐ ܡܢ ܡܪܢ ܐܡܝܪܗ ܠܐ ܙܕܥܝܬܘܢ، ܐܢܐ ܝܘܢ. ܗܝ ܥܕܢܐ ܕܥܒܝܪܗ ܓܘ ܬܠܡܝ̈ܕܐ، ܓܘ ܥܠܝܬܐ ܕܥܒܝܪܗ ܟܠܗ ܒܙܕܘܥܬܐ، ܐܡܝܪܗ ܠܐ ܙܕܥܝܬܘܢ، ܐܢܐ ܝܘܢ. ܣܒܒ ܐܢܝ ܝܗܘܘ ܕܝܫܘܥ. ܘܐܬܝ ܠܗ ܕܝܫܘܥ ܠܐ ܡܥܒܪ ܓܘ ܙܕܘܥܬܐ. ܘܒܬ ܡܫܚܕ ܠܗܘܢ ܒܝܘܡܐ ܐܚܪܝܐ ܒܡܠܟܘܬܐ. ܘܠܐ ܙܕܥܬ ܓܘ ܟܬܒܐ ܩܕܝܫܐ ܝܠܗ ܒܙܘܕܐ 100 ܓܗ̈ܐ ܡܘܕܟܪܬܐ. ܠܐ ܙܕܥܬ. ܐܝܢܐ ܠܐ ܙܕܥܬ ܝܠܗ ܩܐ ܕܗܘ ܕܝܠܗ ܬܟܝܠܐ، ܕܝܠܗ ܟܠܝܐ، ܘܕܝܠܗ ܗܘܡܢܐ، ܘܕܝܠܗ ܦܠܚܐ ܩܐ ܡܪܐ ܕܝܗ ܕܝܠܗ ܝܫܘܥ ܡܫܝܚܐ. ܠܐ ܙܕܥܚ. ܐܠܗܐ ܡܫܚܘܕܐ ܝܠܗ ܩܐ ܕܝܢ. ܡܪܝܐ ܒܪܟ ܠܘܟܘܢ. ܡܪܝܐ ܡܚܕܐ ܠܢ ܒܝܘܡܢ̈ܐ ܕܒܐܬܝܐ ܝܢܐ. ܝܠܗ ܡܘܠܕܐ ܕܦܪܘܩܐ ܝܫܘܥ ܡܫܝܚܐ. ܚܕܚ ܘܦܨܚܚ ܘܛܪܕܚ ܙܕܘܥܬܐ ܡܢܢ. ܐܠܗܢ ܝܠܗ ܥܡܢ، ܥܡܢܘܐܝܠ ܝܠܗ ܡܢܢ. ܡܪܝܐ ܒܪܟ ܩܐ ܟܠܘܟܘܢ. ܐܠܗܐ ܡܚܕܐ ܠܢ. ܐܡܝܢ.